ሰላመትና ትብጽሐኩም እት ረዩም ወቅሩብ እንዴ ገአኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኮ አክባር እቀድም እግልኩም ወአሰልፍ ለዐባይ ርእሱም። ገበይ ስነይ ኡም ሐጀር ቅጥራን እግል ትትለበክ ቱ። መሕበር ወጠን ሸባባት ወደረሰ ኤረትርያ ሰሚናር ወዳ። እት አቅሊም ግብለት ተቅይም መሻርዕ ማይ ገብአ። ኢራን እት ረአስ አህዳፍ አሜሪካ ለክፍ ወዴት። አልሸባብ እት ሕዱድ ሶማል ወኬንያ ህጁም ወዳ። ሐቴ ጥያረት ሰፈር ዩክረይን እት ኢራን ወድቀት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። 110 ኪሎ ሜትር ለሪሙ ከጥ ስነይ ኡም ሐጀር ዲብ ደረጀት ቅጥራን እግል ልጠወር እብ ሸሪከት ብናእ ብድሆ ሽቅሉ እምቡት ክም ሀላ ዲበ ሸሪከት መስኡል መሽሩዕ ጋሽ ባርካ አሰይድ ያዕቆብ ወልደሃይማኖት እግል ኤሪና ሐበረ። ለሸሪከት ለወራት እግል ትሰርግል ምን ሰነት 2017 እንደ አንበተት፣ እብ ከረም ለከርበት ክፋላት ተአሰነ እንደ ጸንሐት፣ ዲብ ክፍለት ሰነት 2019 ለሽቅል ናይ ደንጎበ ሸክሉ እግል ልጽበጥ፣ እብ ኩለ ቅድረታ ብግስት ክም ህሌት አሰይድ ያዕቆብ እብ ተውሳክ ሸርሐ። ለልትሸቀ ሀላ ከጥ ስምጡ 10 ምትር ክምቱ እንደ ሸርሐ፣ እብ ዓመት 65 ናይሽ ወምግባይ ብንቶታት እግል ልትበነ እግሉ ክምቱ፣ እሊ እግል ልሰርገል ህዬ መቅደረት አዳም ወአላት ካፍየት ፍርርቱ ክምሰል ህሌትመ አብርሀ። ለሽቅል መርሕ ለሀላ ሙሀንድስ ሐሰን መሕሙድ እብ ጀሀቱ፣ ለከጥ ዲብ ናይ እቅትሳድ ወእጅትማዕየት መናበረት ሸዐብ ለቡተ አህምየት እንደ ዘክራ፣ ለናይ ቅጥራን ሽቅል ምንመ አደጋ፣ ለከጥ ረድምየት ገብእ እግሉ ክምሰል ጸንሐት፣ እግል ገበይ ለገብእ ሖጻ ምን ቅሩብ ሰበት ረክቦ ሄኒ፣ እት ሰርገል ለወራት ለሰደ ክምሰልቱ ሐበረ። ጠለባት ጃያ እግል ልትመም አለት እንደ ዳሌት ሽቅላት ሰርግል ክም ህሌት እንደ ሐበረ ሰይድ ተክለወልድ እብ ጀሀቱ፣ ክል አምዕል እስክ 50 ኪሎ ሜትር ሙካዐብ ጃያ ክምሰል ተአፈሬ፣ እትሊ ወክድ እግላ ገበይ ለገብእ አርበዕ ጅንስ ጃያ ህዬ ልዳለ ክምሰል ሀላ ሸርሐ። መሕበር ወጠን ሸባባት ወደረሰ ኤረትርያ ዲብ ሰነት 2020 እት መርሐለት ለትጠልቡ ምህም ዐማር እንደ ረከዛ እግል ልሽቀ ክምቱ፣ ዲብ ዮም 54 የናይር እት ሳዋ እተ ወደዩ እጅትማዕ ሸርሐ። እትሊ እት ሰነት 2019 እት አደቀቦት ሸባባት ለረከዛ ወራታት ወለትረአ ድዕፍ ለትቀየመ እቱ፣ እብ ደረጀት ወጠን ለገብአ እጅትማዕ ናይ ሰነት 2020 ስታት ሽቅል ሄነ ኤተነ። እተ ትቀደመ ተቅሪር ናይ ሲያሰት፣ እጅትማዕየት ወእቅትሳድ ፈዛዐት ሸባባት እግል ትደቀብ እተ ገብአ ወራታት ለተንዚም፣ በቃዐት ሸባባት እግል ትዕበ ለትነዘመ ተእሂል ምህናት ወለትከሰተ አብካት፣ ዶር ወመሻረከት ሸባባት ዲብ መጅተማዕ እግል ልዕበ ለትሰርገለ አሽቃል፣ ዶር ወመሻረከት ማዕያ ወሰብ ሽርከት ዲብ መስአለት ሸባብ እግል ልዕበ ገብእ ለጸንሐ በራምጃት ሕበር፣ ዶር ለዲብ ካርጅ ለነብሮ ሸባባት ኤረትርያ ዲብ በራምጃት ወጠን እንደ ደቀበ ለትሰርገለ ወራታት፣ ተእሲር ወሸራከት ማሕበር ዲብ ናይ መንጠቀት ወዐለም ቀድየት እግል ትዕቤ ለአመመ በራምጃት ቀየመ። ማሕበር እብ ተውሳክ ምስል በራምጃት መዳፈዓት ወዐማር ወጠን እባ ትገይስ ገበይ ለፈርጋ፣ አስክ ሰነት 2021 ለገይስ ቀደም እላ ለኤተነዩ ናይ ሐምስ ሰነት ስታት ሸቅል እስትራተጅየት ጌማም ሰለስ ሰነት እንደ ወዳ፣ ለመጽእ ክለ ሰነት ምስላ ባይአማ ለህሌና መደት ሰእየት እግል ልትከደም ትቀረረ። እምበል እሊ፣ ዲብ ሰነት 2020 እት አደቀቦት መትነዛም ወበቃዐት ሸባባት ጸቡጥ ዲብ ሀላ በራምጃት ዶር ሰብ ሽርከት ሐቆለ ለወደዩ ህድግ፣ እት ናይ ሰነት 2020 ዲብ ናይ ሲያሰት ወዐማር መሃም እብ መትሐሳር እግል ልቅደም ዲብ መፋሀመት በጽሐ። ርኢስ ማሕበር ወጠን አሰይድ ሳልሕ አሕመድዲን ዲብ አስመዐያ ከሊመት፣ ስርጉል ለሀለ ወራታት ፈድል መሻረከት ሰብ ሽርከት ሸባባት ክምሰልቱ እንደ ሐበረ፣ ፍረ ግድላ ወስሙድ ትሩድ ላታ መደት ሐዳስ እግል ሸባብ ለተአረፈዐ መስኡልየት ክብድት ክምሰልታ እንደ ሐበረ፣ እግል ዝያድ ዐቦት እግል ልትበገስ ህዬ ትላከ። ርኢስ ማሕበር ወጠን ሸባባት ወደረሰ ኤረትርያ አሰይድ ሳልሕ አሕመድዲን ዲብ ዮም 4 የናይር ሓድር መሃም ሸባባት ዲብ ናይ ሲያሰት ወዐማር እበ ከስስ እግል ደረሳ መድረሰት ዋርሳይ ይከአሎ ሳዋ ሰሚናር ወዳ። አሰይድ ሳልሕ እተ ሸርሕ ናዩ፣ ሸባባት ኤርትርያ ለሐልፈ 80 ሰነት ዲብ ጅርበት ሐርብ ወዐዳዋት ክምሰል ሓለፈየን፣ ሰላም ወሕርየት እግል ለአክድ ወእግል ለአድምን ለሓለፈዩ ግድለ ሄነ ዐውል ቃሊ ክምሰል ጠልባ ምኑ፣ ምናተ እብ ስሙዱ ወመትሰባሉ ዐጃይብ ታእሪክ እንዴ ሸቀ እብ ዐውቴ ለፈግረ እቱ ዘበን ክምሰልቱ አፍሀመ። ምስጢር ኩሉ ዐውቴታትና ሰዋልፍናቱ እንዴ ቤለ አሰይድ ሳልሕ፣ እሊ ሰዋልፍ ወቅየም እሊ፣ ወጠንየት፣ መባድእ ወዐቅልያት ሕበር ለበኔ ወዐዳዋት ለጋብሀነ እቡ ወክድ ስዱድ ለንትዐደ እቡ ወዋይዲባት ለነአፈሽል እቡ አርዛቅ ክምሰልቱ እንዴ ሐበረ፣ ለሰዋልፍ ፍቲ ወጠን ወመሰባል፣ ውሕደት ወውፋቅ ወጠኒ፣ እክላቅያት፣ ደማነት ኖስ፣ መተንካብት ኖስ ወዕላቀት ሸዐብ ወሜርሐቱ ክምሰል ከምክም ሸርሐ። ሸባብ ተእሪክ እግል ልወጅህ መስኡልየት ፍንቲት ለረፍዓ ክፋል መጅተማዕ ክምሰልቱ እንዴ ሐበረ፣ ርኢስ መሕበር ወጠን መስኡልየት ወጠን ዲማ ዲብ መሸንገል ሸባብ ሰበት ተ፣ ተእሪክ ሸዐቡ ወዐዱ እብ ዋጅብ እግል ለአምር ወሰዋልፍ መጅተማዕ ወመባድእ ወጠን እግል ልውረስ እተ ክምሰልሁመ እብ ጅንስየቱ ሻንን እግል ልግባእ ክምሰል ቡ ሄኒ ሸርዐ። እምበል እሊ አሰይድ ሳልሕ አሕመድዲን ብይእት ለህሌት መርሐለት እብ መጆብ አብካታ ወተሐድያታ ተውድሕ ፋይሕ ሀበ ወሰኣላት መሽተርከት እቱ ሄኒ በልሰ። እት አቅሊም ግብለት እብ መዓወነት ሸዐብ ወጅሀት ሕኩመት እት ሰነት 2019 እብ 18 ሚልዮን ናቅፋ 11 መሽሩዕ ማይ ክምሰል ዳለ፣ ዲብ ዮም 6 የናይር እታ ገብአ ተቅይም ትሸርሐ። ዲባ ምን ሙዴርያት ወአቅሊም ለመጽአው ለሻረከው እቱ ተቅይም፣ መስኡል ፈርዕ ማይ አቅሊም ግብለት አሰይድ ክብሮም መስግና ዲበ ቀደመዩ ተቅሪር፣ ለዲብ ደገጊት ሐበናት፣ ሰምዲ፣ ዞኻሉ፣ ሳሎዳ፣ ዐዲ በዕኸል፣ ዐዲ ቀይሕ፣ ማእለውያ፣ ሸሓ፣ ክሳድ ዳዕሮ ወመድረሰት ሳን ጆርጆ ለትሰርገላ መሻርዕ ክድመት ለአነብት እት ሀላ፣ መሻርዕ ወቀርቲ ወዐዲ ፈለስቲ ሄኒ ሰኒ ገይስ ክምሰል ሀለ አከደ። እምበል እሊ፣ ዲብ ለትፈናተ ብሩር እግል ዝያድ 20,000 ሸዐብ እግል ልክደማ፣ አርበዓ እብ እደ ለሸቅያ፣ ስስ እብ ጣቀት ጸሓይ፣ ክልኤ ሄኒ እብ ካህረበት ለሸቅያ መአሰሳት ማይ ክምሰል ሰነያ ለሐበረ አሰይድ ክብሮም፣ መሕገዝ ቅጣዕ ቅያር አግደ መታክል ጋብእ ክምሰል ሀለ ሐበረ። እት ሰነት 2020 ዲብ ስዕ ሙዴርየት ዲብ በህለያ 26 ደገጊት መሻርዕ ማይ እግል ልዳሌ በርናምጅ ፋግር ክምሰል ሀላ እንዴ ሐበረ ሄኒ፣ ስካን ለደገጊት ለበራምጅ እግል ልትዓወት መሻረከቶም እግል ለአዚዶ አትፋቀደ። ሓክም አቅሊም ግብለት አሰይድ ሀብተአብ ተስፋጽዮን ዲበ ቀደመያ ከሊመት ሄኒ፣ አህምየት ናይላ ተቅይም ዲብ ፈዓልየት ወመታብዐት ለልትኤተን በራምጃት እንዴ ሐበረ፣ እዳረት አቅሊም መጋድዐት ለፈርዕ ሐል ለረክብ እቡ ወአንፋር ተእሂል ለልትሀየብ እበ አርድየት እግል ትጥፋሕ ክምሰል ትከድም አከደ። እት ሙዴርየት ዐድ ተከሌዛን ስካን እዳራት ደዋይሕ በገሳ፣ መዓልዲ፣ ዋራ ወደቂ ገብሩ፣ ምስል ውሕዳት ዴሽ ሸዐብ እንዴ ተዓወነው፣ ምን ከጥ አስመራ ከረን ለለአቴ 32 ኪሎ ሜተር ገበይ ረድምየት እብ ኬዋ ለአሰኑ ህለው። ለገበይ እብ ውሒዝ እንዴ ከርበት፣ ዲብ ክድመት መዋሰላት ግምጪት ሰበት ጸንሐት፣ ፍንጌ ለእዳራት ደዋይሕ ናይላ ሙዴርየት መዋሰላት ባጥር ክም ዐላ እንዴ ሸርሐው ለስካን፣ ለሀደፍ እሊ መሕገዝ እሊ እግል ለአርሄ ክምሰልቱመ ሐበረው። መስኡሊን እዳራት ደዋይሕ በገሳ ወመዓልዲ እብ ጀሀቶም፣ ሸዐብ እንዴ ትነዘመ እብ ነሓሩ ለአሰንያ ምንመ ሀላ፣ ሐል ዳይም እግል ልምጸእ ላኪን ሰዳይት ማሽኔሪ ክምሰል ተአትሐዜ ሸርሐው። ሙዲር ሙዴርየት ዐድ ተከሌዛን አሰይድ እድሪስ መሐመድ እብ ጀሀቱ፣ ለዲብ እዳራት ደዋይሕ በገሳ ወመዓልዲ ለተአተ ገበይ እብ ሐስያት አድብር ወአወድግ ሰበት ተሐልፍ፣ ውሒዝ ክም ለአከርባ እንዴ ሐበራ፣ ተክጢጥ እንዴ ዳለ ሐል አሳሲ ክምሰል ለአትሐዝያ ሄኒ አከደ። ሓይሳም መተቅብለትና ሐቆ እለ መትዓደይት ህይ አክባር ካርጅ። ክም በሊስ ናይላ አሜሪካ ዲብ መዲነት ባግዳድ እበ ወዴት ህጁም ጥያራት ዓይን ለትቀተለ ናይ ኢራን ጀነራል ቃስም ሱለይማኒ፣ አምን ሰውረት ኢራን ዲብ ዒራቅ ለህለው ክልኦት መዓስከር አሜሪካ ዲቡ ህጁማት ሚሳይል ወደ። ሊሊት ለገብአ 12 ባሊስቲክ ሚሳይል ለከምክም ህጁም፣ ዲብ አርቢል ወአልአሰድ ለሀለ መዓስከራት ዴሽ ዐዱ ለአመመ ክምቱ ለሐበረ መክተብ ድፋዕ አሜሪካ ፔንታጎን፣ አስክላ ዲብ አርወሐት አዳም ልግበእ ወአላት እብ ሰበት ለጀሬት መደረት ለሀበዩ ሸርሕ ላኪን አለቡኒ። እብ ሰበት ለህጁም ወዐዱ ለነስአተ ምስዳር በሊስ ሙእተመር ሰሐፊ እግል ለሀብ ለልትሰአ ርኢስ ዶናልድ ትራምፕ፣ ኢራን ናይላ ዲብ ጀነራል ቃስም ሱሌይማኒ ለትነስአት ምስዳር በሊስ ሐቆ ሀበት፣ ዐዱ ዝያድ 50 አህዳፍ ኢራን ክምሰል ተሃጅም ሕዙር ዐለ። አግደ ቃእድ ሐረከት ኢራን ዲብ መንጠቀት ምግባይ ምፍጋር ጸሓይ ክም ዐላ ለልትሀደግ እቡ ጀነራል ሱሌይማኒ፣ ዲብ አምሪኪይን ዲፕሎማሲይን ወመሳልሕ አሜሪካ ህጁም እግል ልግበእ ከድም ክምሰል ዐላ ለሸኮ ሄይአት አሜሪካ እበ ትነስአት እቱ ምስዳር ለብቆት ክምሰል ትሸንኬት ሸርሖ ዐለው። ሕኩመት ኢራን ሄኒ፣ ዲብ ቀትል ቃእድ ዐስከሪ እደ ለዐለት እግሎም ለኢልምሕክ በሊስ እግል ልትሀየብ እግሎም ተሐዝር ዐለት። ክለ ለደውለት ዲባ ፋይሐ ወእብ ቀሊል ሐል ለኢረክብ መሻክል ዐስከርየት እግል ኢልእተያ ለፈርሀያ ብዝሓት ድወል፣ ምን ወሰኮት ምስዳር ወሰበብ ለለአመጽእ ሸሬሕ እግል ልትጀመለ እት ልትላከያ ጸንሐተን። እሊ ክእነ ዲብ እንቱ፣ መክተብ ፌደራል ሲቪል አቪዬሽን አሜሪካ፣ ጥያራት መዋሰላት ዐዱ እብ ጀው ከሊጅ ዐረብ፣ ኢራን፣ ዒራቅ፣ ስዑድያ፣ እስራኤል ወብዕዳት ድወል ለመንጠቀት እግል ኢልሕለፈ ለመንዕ ተሐዚር ሀበ። እምበል እሊ፣ ዐውል ብትሮል ዲብ ዕዳገ ዐለም ሰበት ወሰከ፣ እት እድንያይት ሐረከት እቅትሳድ ለህለ እግሉ ተእሲር እብ ቀሊል ክምሰል ኢልትዋገም ልትሐበር ሀለ። እት ሶማል ለልትሐረክ ሐሽም አልሸባብ፣ ምስል ሶማል እታ ልትሓደድ ክፋል ኬንያ ዲብ በህሌት መዲነት ጋሪሳ እበ ወደዩ ህጁም፣ ኦሮት ግርዝ ለብእቶም አርበዕ ሰብ ደሓን ክምሰል ትቀተለው ሸርሕ ሀይአት ኬንያ እንዴ ዘክረያ፣ ዔማታት አክባር ዲብ ዮም 7 የናይር ሸርሐያ። ለህጁም ዲብ መዲነት እግል ለሀላ ተዋራት ክዳማት እትሳላት ለአመማ ክም ዐላ ሀይአት ኬንያ እንዴ ሐበረው፣ ውሕዳት ፖሊስ እበ ሀበው በሊስ ሻፍግ ክልኦት ምነ ህጁም ለወደው ክምሰል ትቀተለው ወብዙሕ ሙፈጀራት ክምሰል ትሰለባ ለሀይአት እብ ተውሳክ ሸርሐው። አልሸባብ ዲብ ዮም 5 የናይር እታ ምስል ሶማል ለልትሓደድ አቅሊም ላቡ ዲብ በህለ ዴሽ አሜሪካ ለልትነፈዕ እቡ መዐስከር ቅዋት በሐር እበ ወደዩ ህጁም፣ ሰለስ ምን ዐሳክር አሜሪካ ክምሰል ትቀተለው፣ ጥያራት ወሄሊኮፕተራት ክምሰል ደመረ ተቃሪር እት ለሐብር፣ ለቅዋት እርሃብ ምነ ሐልፈ ወሬሕ ዲሴምበር ዲብ ኬንያ ለወደየው ህጁማት ወሱኩ ክምሰል ሀላመ ለሐብር። ክም በሊስ ናይ እሊ፣ አሜሪካ አንፋር ዴሻ ዲብ ኬንያ ወስከት ክም ህሌት፣ መክተብ ድፋዕ በህለት ፔንታጎን ዲብ ዮም 6 የናይር አትአመረ። ናይ ዩክሬን ክምታ ለትሸርሐት ቦይንግ 737 ለጅንሳ ጥያረት ኢራን፣ ጥያረት ዩክሬን እንደ ወድቀት፣ ዝያድ 170 ሙሳፍሪን ኩሎም ማይታም እግል ለሀሉ ክምሰል ቀድሮ ልትሀደግ ሀላ። ለጥያረት ዮም ጽብሕ ምድር እት መዲነት ጣህራን ናይ ኢራን ምን ለሀላ እድንያይ መከሬ ጥያራት ኢማም አልኮመይኒ ሐቆ ለትበገሰት፣ አስክላ እበ ሰበቡ ኢተአመራ ብዙሕ እንደ ኢትረይም ክምሰል ወድቀት ተሐበረ። በአሳስ ተቃሪር ሲቪል አቪዬሽን ለጥያረት ምን መዲነት ጣህራን አስክ መዲነት ኪየቭ እግል ትሳፈር ብግስት ዐለት። ወዲቅ ለጥያረት ምስለ ኢራን ዮም ላሊ ዲበ እት ዒራቅ ለሀለ መዓስከራት አሜሪካ ለወደት ህጁም ሚሳይል ዕላቀት ቡማ ኢኮን አስክላ ለትሄበ ሸርሕ አለቡኒ። ሓይሳም መተቅብለትና አክባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።